ပရိသတ်တွေထင်းနေကြသလိုရှင်ရင်အောင်နဲ့တန်တာမိုးသိန်းတို့တွဲနေကြပြီလားပရိသတ်များရှင်မနေတော့ကတရုတ်ဆောင်တန်တာမိုးသိန်းကသူ့ရဲ့ တဘီမဲမကြခင်မှာပဲအဲ့ဒီလက်ပိုင်ရှင်ကရင်းအောင်စွာပရိသတ်တွေကတည်လာရတာကြောင့်သူတို့အူကတွဲနေကြတာလားချစ်သူဖြစ်နေကြတာလားဆိုပြီးတော့ပြောဆိုလာခဲ့ကြတာပါဒါပြင်ရင်းအောင်နဲ့တန်တာမိုးသိန်းတို့ရဲ့ပရိသတ်အသီးသီးကဒါကိုတကယ်တင်ပြီးတော့ Facebook ပေါ်တင်ပြီးအတင်းပေးစားနေကြတာပဲဖြစ်ပါရဲ့ရှင် တန်တာမိုးသိန်းကကျမကပုံတင်လိုက်တာကပေါင်ပေါ်နေတာကြောင့်တမျိုးလေးဖြစ်နေတာမို့ရုပ်ရှင်ဇာတ်ကပိုစတာတွေကပုံကိုဖျက်ပြီးတင်လိုက်တာပါလက်ကလည်းရင်းအောင်လဲစွာကျမလည်းတည်တယ်လို့မကြခင်ယုံတင်တော့မဲ့ရုပ်ရှင်ဇာတ်ကရဲ့ပိုစတာဆိုတာသိနေကြပြီတင်လို့အမှုမဲ့အမှတ်တမဲ့တင်ခဲ့တာပါအခုလိုတိဖြစ်သွားတော့ရင်းအားနာရပါတယ်ရင်းအောင်တွေကပြောမနာဆိုမနာတကယ်ချင်းတွေမို့လို့ပြဿနာမရှိပေမဲ့ငက
ตัวนี้จะนอนในกระต่ายเจ้าหนุ่ยเป็นอารมณ์ดีเลยจู่ๆเจ้าหนุ่ยจะร่าสุรบามาไม่เชื่อเบาอยู่เช่นสกับบุษตากะปู่แม่ที่ตีจีเนี่ยเจ้าเป็นสานีรอไอ้ลูกเลี้ยงเนี่ยเปียร์รับว่าจะนอนเลี้ยงตัวมันใจอยู่ตัวเลี้ยงจะนอนมันใจเบาไอ้รับว่าไปจะชาเปียร์เสียไม่ใช่เบาสูบีรอเช่นเอางาชิมอสวาเนี่ยเปียร์กีรับเชื่อปาร์เรชัย ประเดี๋ยวเช้าตอนนั้นโมเดลจะไล่เด็กปู่เจ้าเช่นเอาเนี่ยตอนนั้นโมเดลหนุ่ยเจ้าหนี้วิสระกับเขาอย่าเบาเนาะเช่นมีเรื่องมุตตะตาบ้าเวอารมณ์เย็นเช่นนั้นจะไม่ลุกจะมาเรื่อย